อาเสนิเยบันดาลานาวิปาโกภะติอาเสนิโยเอวะอิโสรณะตอนนี้เพียงพุทธาพระเจ้าโดยีอาเสนิยามะจันเจตามะจันเจเนงโกพุทธาธรรมาพระอิเตียรโรดีอาเสนิยามะจันเจตามะจันเจเนงโกอาเสวิเยมจันเยอามจันเยนังโกพยาเทยาสังฆายรณาสมมาในปะทานานาทีโยญญนูเลสมมาเยภิกขุยะคงกะอุปาระยังจะอุปาระเมมะรุวาอาเสวิโยมจันเยอามจันเยนังโกลุชะทานะชะทานะนิพพานสันตาอุวาโกท่านตาต้องอยากโกเลวเอมีมียาสีดอดีวายาสีอายอดดีฮอดีเชียอินโดบาลีดองยามาลาเจเนดานีลาเอทุกานัยพยาเตยาตังกายนาตังมาลุกงโกอายุจีเวเลวชิโมชิโกบุญญาคุณามาลาตังนาลาคุณโกังโกเจนาโยยาบงจีโรติกานัยเจโนเวเจเนจานไดอองสังไดอย่างไนบายาในกาบาท่านอาจารย์ว่าสิธรรมนาญาณโลกาธรรมนาญาณโลกาปัญญามาสร้างเสียปัญญามาสร้างเสียวิชิภาษาจินตนาวิชิภาษาจินตนาอ่า
အတွင်းသာနာမနေ့ကရှင်ပြုလိုက်တယ်ရှင်ပြုတော့ကလူဝတ်လူသာဒီကသက္ကလဝတ္တာဒုက္ခလို့ပြီးတော့ရှင်ပြုလိုက်တယ်ဟင်ပြန်ပါရှင်ဖြစ်သွားပြီဒီကမှာရှင်ပြန်သွားရင်လူချပြောက်သွားပြီဟင်ပြန်ပါလူချပြောက်ကာမနေဖြစ်သူရောက်သွားပြီနော်ရှင်ရှားလာပါဖန်နေတာနဲ့မတူဘူးလား။ဖန်နေတာနဲ့ကြည့်လို့ပါဘူး။အော်အခြားကတော့ဘုန်းနဲ့လူဝလူသာနဲ့အဲဘုန်းကြီးဓာရောက်တော့ဘုန်းကြီးကသရဏဝတ္တလို့ဆိုပြီးတော့မှသင်္ကန်းကိုပြေးလိုက်တော့ဘုန်းကြီးဟင်ပြန်လာလူအဝတ်အဲလူသုံးဆောင်နေအကုန်လုံးကွယ်ပြောင်းဟင်ပြောင်းပါပါဘူး။သာမဏေဖြစ်ဟင်ပြန်လာသာမဏေဖြစ်တော့ရုပ်တရားရောက်သွားဘူးလား။ရုပ်ပြေရောက်သွားပါဘူး။ဖန်နေတာနဲ့တူရဲ့နော်။ပြန်လာဖန်နေတာနဲ့တူရဲ့အဲဟောအဲ့ဒီဘက်ကိုခေါ်လိုက်တယ်အဲ့ဒီဘက်ကိုခေါ်လိုက်တယ်တဲ့အဲသဘိတ်တင်ကသူရမ်းနေတဲ့ကုသိုလ်ကောင်းမှုရှိလို့ရှိရဲ့ဖယားကအဲ့ဒီဘက်ကိုခေါ်လိုက်တဲ့အခါအင်းသာမဲသာမဲနဲ့ရိတ်လို့မနေရဘူးမောက်ဆိတ်တင်နဲ့နှောက်လို့ပယ်လို့မနေရတော့ဘူးအဲသင်္ကန်းလည်းပဲဈေးထဲမှာသွားပြီးတော့ရှာမနေရဘူးဟင်ပြန်မအင်းကဝေါ်ခဲတဲ့အဝတ်သာတိုင်းเองอ่ะวุไคเนี่ยโหซ่าเนี่ยเบงกูย่องลูกเบงกูเปี่ยวมาไม่ดีหึจริงมั้ยทําไมจะแทงกูวุลูกเอทีเนี่ยโหยงลูกดูกูเป็นงานนี้ก้องบ่มาเต็นลูกปริญญาชิบะล้วนลูกอาวา60อย่างนี้ตอนทีเนี่ยโตยุคเตยยงมะเนี่ยขึ้นมาได้อ่ะจริงมั้ยอ้าวอ๋อเสียเอาก้องล่ะอ้าวอ้อมาป่ะเอ้นอกจากอยู่เนี่ยการย่องขึ้นตาจริงมั้ยดูได้มั้ยพี่กูကျောင်းထဲမှာကျောင်းထဲကျူရန်ကျူဖြစ်ခြင်းလို့ရှိရဲ့အရှင်မယားတပည့်တော်တပည့်သင်္ကန်းလေးပါရမ်းပြီးပြပါဆိုခဲ့လို့ရှိရဲ့အဲတပည့်သင်္ကန်းသေးတယ်မှာသွားချာဟင်တပည့်သင်္ကန်းသေးတယ်မှာသွားချာနဲ့ကိုယ့်အနေကိုယ်ချာပြီးတော့မှဆံမင်းနဲ့ကိုယ့်အနေကိုယ်ရဲ့ရဲ့မဟုတ်သေးတဲ့ကိုယ့်အနေကိုယ်ပဲဟင်ကျင်းမယ်အဲ့လိုလုပ်ပါလေဟင်ကျင်းပါအဲအဲ့ဒီကိုခေါ်လိုက်တဲ့ကုသိုလ်လုပ်ခဲ့တယ်ဟုတ်ရဲ့အဲလက်ဖြာမလူခဲ့ဘူးခေရှိဘောကကျုံရတာငါသမိတ်တင်ကသီလမိပါခေရဘောကကျွေးပါသံဃာနောက်ဆုံးရေးခုသာရဲ့ဒီကေတော့ဟာလက်တင်ကသီလနဲ့ဟုတ်ရဲ့အဲကုသိုလ်ရှိလို့ရှိရဲ့တဲ့ဖြစ်ရာဖြစ်ရာဘုံဘဝမှာဖယ်ပေးနေဝိညာဉ်နဲ့ဝေးပြီးတော့လူဘုံမှာဤသံသာနာဘုံမှာနဲ့သံသာခံရပြီးတော့မှာတကောဖြစ်ပြီးတဲ့ဒွိမြင်ကားနဲ့လေကွာအဲရုပ်တည်းရဲ့ချောင်းတကယ်အဖြစ်နဲ့အဲအေးဝိကူရမ်းဖြစ်သွားတာလေကျင်းမဲ့အေးဝိကူရမ်းဖြစ်ပြီးတဲ့သွားတာအာဩဇာကောင်းတယ်လွတ်တော့ပါဘူးရုပ်တည်းရဲ့ဤနေတဲ့ထဲကကျင်းမဲ့အဲယေဟိရင်ကအန္တရာဖြစ်ရင်ကျင်းမဲ့ယေဟိရင်ကအန္တရာဒီယေဟိရင်ကလူ့ရဲ့သဏ္ဍာန်ဓာတ်ဒီအန္တရာဒီကွယ်သွားရင်ကျင်းမဲ့လူ့ရဲ့သဏ္ဍာန်ကွယ်သွားရင်ဖြစ်ရပါသဘေရှိတာလင်ကြီးဟာအတွင်၌ကျိတ်တိတည်တော့ဤဟောကျင်းမဲ့ရဟန်းတို့မှတည်ရဲ့ကျင်းမဲ့ဟုတ်ကဲ့လားကျင်းမဲ့အာဩဇာအင်တာကောင်းတယ်နော်အဲယခုကာလလို့သမိတ်သင်္ကန်းလို့ရှာပြီးတော့မနေရမုတ်ဆိတ်ခြင်းနဲ့ဝယ်ပြီးတော့နေရဘူးအဲတခုအဖြစ်နဲ့အင်္ဂါဝုတ်ခဲ့တယ်ဝုတ်စားတယ်ဘယ်ကိုရောက်လို့ဘယ်ကိုကြောင်းမှမသိတပိုင်းတည်းကိုလို့ဧတိယံလို့ဒီဝင်သင်္ကန်းကြီးကောင်းမှာရုံးလို့လိုက်ရဒီမှာလွယ်လို့ဝါ60ရာမိတော်ခင်းကြီးရဲ့တို့ညင်းစစ်ကြီးကြီးစွာနဲ့เอริสุยาဖြစ်သွားတာနည်းကျင်းမဲ့အဲဒီเอริสุยาတဲ့ယဟန်ဟာဧကံနိဗ္ဗာန်ရဧကံယဟန်တာဖြစ်มาတဲ့နည်းကျင်းမဲ့เอริสุတဲ့ယဟန်ဖြစ်တယ်ဆိုရင်ဧကံယဟန်တာဖြစ်တယ်เนาะကျင်းမဲ့ဧကံယဟန်တာဖြစ်တယ်နည်းဧကံယဟန်တာဖြစ်တယ်နည်းကျင်းမဲ့အဲအဲ့ဒါရေပြုရခြင်းဟာအင်းတာအကျိုးများတယ်ကျင်းမဲ့အဲ့ဒါသာသနာနဲ့တွေ့တဲ့ဓမ္မနည်းကျင်းမဲ့ဒီလိုဟာရောက်ကြလို့ဆောင်ရမင်းမကိုယ်ဆောင်တပိတ်တော်လုံးသင်္ကန်းတော်လုံးကြည့်ရတာနော်ကျင်းမဲ့သာသနာနဲ့မတွေ့လို့ရှိရဲ့တပိတ်ကမလူရက်ဘူးသင်္ကန်းလည်းမလူရက်ဘူးကျင်းမဲ့
အဲ့လိုဆိုတော့အေးလေးကူရဟန်းနဲ့မခေါ်ရဘူးမခေါ်တတ်ခေါ်ရလို့လည်းအေးလေးကူရဟန်းမဖြစ်ဘူးဒါလို့ရှိရမရှိရသံဃာမှာကျင်နေပြီးတော့နေရတာရဟန်းရောက်ကြလို့လည်းကောင်းရဟန်းမိမ့်မှလို့တော့ကောင်းဟင်ကျင်းပါပိဋကမလူခဲ့ဘူးရဲ့တိုင်းသားလည်းမလူခဲ့ဘူးရဲ့ဟင်နေလည်းနေနေလို့လည်းနေလို့ရပါခင်ဗျာဝါလူတဲလူမကပွင့်တယ်ဖရာတွေဟင်ကျင်းပါတပားမှာမလူရဲ့တပားဖရာတို့လက်ထဲမှာမလူဖရာတို့လက်ထဲမှာလူတဲ့နေတော့ဘူးလားကျင်းပါအခုတော့ဘယ်ဖရာလက်ထဲမှာအာယဟံယောက်ျားကိုကောင်းရာမင်းမကိုကောင်းသမိတ်တမ်းမလူရဲ့လူတင်းသားနဲ့မလူရဲ့ဘူးရဲ့ဟင်ကျင်းပါအဲ့ဒါရောဖရာကအေးဘူးမခေါ်ဘူးခေါ်လိုက်ပါခေါ်ကြတော့အဲ့လိုဆိုရဟန်းဖြစ်ဘူးနော်အဲ့တော့တင်ဟန်းဖြစ်ခြင်းလို့ရှိရဲ့ဒီနေ့မှာသွားပြီးတော့သမိတ်တင်ကကိုခြာရည်လို့ခိုင်းလိုက်တယ်အဲ့ဒီတော့ကိုယ်အနေကိုသွားပြီးတော့ဈေးထဲမှာခြာတယ်ဈေးကတော့ရန်သူဖြစ်တဲ့ဘီလူးမှကြီးနဲ့တွေ့တယ်ဈေးကတော့ဘီလူးမှကြီးနဲ့တွေ့တော့ဩငါရန်သူပါကောဆိုပြီးတော့ငါဒီဘူးမကြီးကနွားမရောင်ချောင်ပြီးတော့ငါဖြိစာကိုဖက်တိုင်းကျဲနေအဲလမ်းကြားထဲမှာကာလာလာကြီးဟင်းပြိဋိဗံစာနေတော့တော့လမ်းကြားထဲမှာကာလာလေပြိဋိဗံစာရမြတ်စွာဘုရားသင်္ဃာတော်900နဲ့ချုံကထွက်လာဟင်းအဲ့တော့လမ်းမှာမြင်တယ်ဟောဒါရုရှိကြီးရဲ့ယဟန္တာငါဖျားတာမှာအဲယဟန္တာဖြစ်သွားတာဟင်းအဲ့ဒါသို့သိင်္ဂါမေအဲ့နဲ့ရဟန်းပြပေးပါဆိုတော့သူတင်ကအဲရဟန်းပြလိုက်တဲ့အေးဘယ်ကိုခေါ်လိုက်တဲ့ဥပါနိဒ္ဒယမရှိတာနဲ့အဲဈေးထဲမှာသွားပြီးတော့မှရှာကြည့်လို့ရှာခန်းလိုက်တာအခုတော့နောက်ဘုရားကဒီလေးမှကြီးနဲ့တွေ့တော့ရှိတာခွင့်တာလည်းတော့ဟင်အဲ့ဒါအချာအချာတော်ရဟန်းများလို့သူတင်ကနဲ့မဖြစ်ရရှာဘူးဟင်တက်စားအဖို့ကြီးနေတက်စားအဖို့ကြီးနေနိဗ္ဗာန်တော့ဝင်ရရဲ့ဟင်နိဗ္ဗာန်မင်းဝင်ရတော်လီတပါတော်ရဟန်းများလို့သူတင်ကနဲ့ရဟန်းတာဖြစ်ဘူးဟင်အဲလူဝတ်ကြောင့်နဲ့ရဟန္တာဖြစ်တယ်။အဲဒါမိတင်းညိုပြီးတော့မှအယိုးတွေကိုအဲလက်ရှိဒီတည်ထားလိုက်။ကျင်းပါဘူး။ရဟန္တာစီဒီကိုကျင်းပါဘူး။အဲလူမြတ်ဆရာမိန့်တော်မူတယ်နော်။ကျင်းပါဘူး။ဟောဟုတ်တာမလေးလေ။ကျင်းပါဘူး။အိသာအိသာပပ္ပိဇိတာသာမဏေရာစေကာဝတ္တိယာသာတိပြေသာပရိသိတေနာဝန္တိတုံဝတ္တတိဟင်ကျင်းပါသစ္စာယနေ့သမေတိတာသာမဏေရာရှင်ပြုလိုက်တော့သာမဏေလေးကိုစေကာဝတ္တိယာသာပြီးစစ္စာဝရေမင်းကြီးတော်လူပြေသာပရိသိတေနာခြီတူတောင်နဲ့နဖူးဆွဲငါရဲ့ထိတ်ရဲ့ရှိခိုးလေခင်ကျင်းသာပါဖြင့်ကျေခွန်ရင်ကအတ္တတဲ့ဟင်နော်အဲ့ဒါကြောင့်နဲ့ရှိကရှိကတော့ဘုငါတို့သားပဲဟင်ငါတို့သားပဲငါတို့မြေးပဲဟင်ငါတို့မြေးပဲဟင်အခုတော့ဘုမြတ်စွာဘုရားသာနာတော်ထဲမှာဟင်မြတ်စွာဘုရားသာနာတော်ထဲမှာတဏ္ဍုံသုံးပါးနဲ့အဲဆေဘာတိလခိမ့်တိမ့်ရဲ့ဟင်ကျင်းပါသာမဏေဖြစ်သွားပြီဖြစ်သွားပါပြီနော်ကျင်းပါသာမဏေဖြစ်တဲ့ခါကာလကစပြီးတော့ထက်ကြမင်းကြီးပဲခီးရင်းသာအဖြစ်ရှိခိုးလိုက်တယ်ဆိုတော့ဟင်ခီးပြင်ပုဂ္ဂိုလ်တွေရှိမခိုးလိုက်တော့ဘူးလားရှိခိုးလိုက်တယ်နော်အမေလည်းရှိခိုးလိုက်တယ်အဖေလည်းရှိခိုးလိုက်တယ်အကိုကြီးအမကြီးရှင်မင်းညာကဟင်လူ့အလုံးစုံနတ်အလုံးစုံညီမအလုံးစုံဟင်လူနာဥက္ကဥတော်တတ်သွားပြီတော့အဲ့ဆဲလာကြောင်ဩအဲဖန်ကျင်းလိုက်တယ်လို့အနဂုံတို့ကလူ့ဘုံလူသားနဲ့ဘုန်းကြီးထာရောက်တော့ဘုန်းကြီးကတရားတော်ဝတ်တာဆိုပြီးတော့မှသင်္ကန်းကိုတွေးလိုက်တော့ဖန်ကျင်းတယ်လို့ဟင်ကျင်းပါအဲသာမဏေဖြစ်သွားပြီအဲ့ဒါသာမဏေဖြစ်တဲ့အခါကာလကစပြီးတော့မှအရှိကျော်အနောက်ကျော်တောင်ကျော်မြောက်ကျော်လေကျွန်းလုံးကိုချိုးရတဲ့စစ်တာမင်းကြီးရှိခိုးလိုက်တယ်တဲ့ဟင်ကျင်းပါအဲစစ်တာမင်းကြီးရှိခိုးလိုက်တော့ဒီပြင်ပုဂ္ဂိုလ်တွေကျင်းပါအကုန်လုံးရှိခိုးလိုက်တော့တာပါရှိခိုးလိုက်တာဒီကဘုရားကပြောလိုက်တယ်နော်ကျင်းပါအဲ့ဒါတချို့ကငါတို့သားပဲဟင်ငါတို့မြေးပဲငါတို့မြေးပဲဆိုပြီးတော့မှအ
Shim ho, shim ho, yin lo lo, shet lo lo, all of shit at that. No, and I'm a shea, who will I? I call Tabin Senyada, I call Nibin Senyada, you see, eh? She will have Payai, Yando, dear Payai, Tado, eh? Tabinade, Payai, Nido, who will I? And I don't know. ยานดีองค์เนี่ยก็เลยชื่อเนี่ยสวดให้ตาดอดีตาดอดีตาดอยานดีตาดอยานดีลูกจริงๆอยู่ๆเว้ยที่โคยะแม่เนี่ยเนาะตามนี้เลยด้วยกันเลยชื่อเนี่ยเออเนี่ยสวดให้นี้ดอกเว้ยเนี่ยสวดให้นี้ดอกตามนี้เลยเสมาตีนาท่องตีเนี่ยตามนี้เลยจริงๆอยู่ๆเว้ยเนี่ยไอ้ที่โคยะแม่ ที่ไหนที่ดอลูกอายุยืนยืนชิโก้ที่ไหนอาจารย์ไม่ดีเนี่ยอาเป็นลูกเด็ดเดียร์เนี่ยถ้าอยากดูดีเนี่ยในบางที่เอาเท่านี้เนี่ยเดียร์เนี่ยอะไรเดียร์เนี่ยเนาะที่ไหนถ้าตามมาเราเนี่ยจูงลูกยากจูงลูกยากไหมตามมาไม่จูงไม่ยากเนาะตามกันนะเนาะจูงลูกเลยอารมณ์เนี่ยใครเนี่ยใครเนี่ยพวกเราบาร์เราดองมองนกกาเราดองมองป้าเป็นเราดองมองตระหนักว่าที่ดองมอง ชิปเนี่ยชั้นเนี่ยแม่ชิปเนี่ยเพชรชิปเนี่ยเพชรมาชี้นี่แหละมาเพชรตบอมาเพชรตบอเฮ้ชิปเนี่ยนิพพานโหอายุยอกนี่ไม่หมอกดูว่าเฮ้อ่อไปลุเตเตียเนาะเตเตียชิปเนี่ยโกชุนี่แหละแท้ๆมาเพชรเนี่ยโกยอกตาเลยสมัยตะยากาเฮ้ชิปเนี่ยโกชุนี่แหละแท้ๆมาเพชรเนี่ย
နိဗ္ဗာန်ကိုသုံးညောရောက်တဲ့ဆိုအနာဂါမယ်ဖြစ်တဲ့ကိုရှုနေတဲ့အခါမဖြစ်တဲ့မဖြစ်တဲ့နိဗ္ဗာန်ကိုအာရုံရောက်တဲ့ဆိုရင်ယဟန္တာတဲ့အတိုင်းနေပြိဋိဘာသာမြင့်ဒီနောက်ဒီကုန်လူသားဘုံနဲ့ယုံနံသာဒီသစ္စာဖြစ်ပြန်ရင်တော့တရားမရှိအာသာဒီအာရတံဘုရားနိဗ္ဗာန်အမြင်နိဗ္ဗာန်တင်ငင်းတော့တာနိဗ္ဗာန်မွေးတည်နေသားတယ်သူတော်ကောင်းပြရားချမ်းသာဖြူရမယ်အင်မတန်ကျိုးရှိတယ်တော့တော့ကျိုးများတယ်ဆရာသူတော်ကောင်းပြရားချမ်းသာဘုရားဘဝအရာဘဝထောင်ကမာယာကမာထောင်ဘယ်လောက်ပြရားချမ်းလဲသူတော်ကောင်းပြရားကိုမချမ်းသာဘူးသူတော်ကောင်းပြရားချမ်းသာလို့ရှိရောဒုလောကနာလောကလောကသုံးပါးမှာယုံနာကဘုပ္ပကောတ္တံဖြေယုံနာနဲ့ဘုပ္ပကောတ္တံဖြေအပယ်လေးဘုံမှာလည်းယုံနာမယ်ရုပ်ဘုံဆိုတာယုံနာမယ်နတ်ဘုံနတ်ဖြေယုံနာမယ်ဇောဝုံဆိုမြန်မာယုံနာမယ်ဘုံသုံးပါးဆိုယုံနာမယ်သုံးရက်ကယုံနာမယ်ဟောဟုတ်တယ်ကဲမာနဲ့တည်းကြီးယထာဝတ္တညာရပါတယ်အဲ့ဒီယထာဝတ္တညာအရင်ခါမိရောကပွားများပြီးတော့သားတော်ဘုံယုံနာကိုမြင်မြင်လေးတဲ့အထက်ကယုံနာမြင်တဲ့ညာရဲ့တာထဲမှာတစ်ဖက်ကားခါသာယုံနာနဲ့ဖြစ်ယုံနာနဲ့ဆိုင်းရင်ပဲယုံနာနဲ့တစ်ဖက်လားလေဒီကယုံနာဟောကနိဗ္ဗာန်ဒီကယုံနာဟောကနိဗ္ဗာန်လေတစ်ဖက်လားလေဆိုင်းရင်ပဲဆိုင်းမယ်ဒီကယုံနာဟောကနိဗ္ဗာန်ဟုတ်လားထိုင်နေတယ်ယောဂီပုဂ္ဂိုလ်ဟာအဲဆက်လို့ဖြစ်လို့ပြက်လို့မငြိမ်အေးတာကယုံနာလေကျင်းပါဆက်လို့ပြက်လို့မငြိမ်အေးတာကယုံနာလေကျင်းပါဆက်မဖြစ်လို့မပြက်လို့ငြိမ်အေးတာကနိဗ္ဗာန်လေကျင်းပါဟောယုံနာကဖြစ်လို့ပြက်တယ်ဖြစ်ကြပါလေငြိမ်အေးလို့ငြိမ်ပါအဲ့ဒါယုံနာမဲ့ယုံနာပါဖြစ်လို့ပြက်လို့ဖြစ်လို့ပြက်လို့ဖြစ်ရင်ပြက်တယ်ဖြစ်ပြက်ပါဖြစ်လို့ပြက်လို့မငြိမ်းအေးတာငြိမ်းပါအဲ့ဒါကယုံနာယုံနာပါမဖြစ်မပြက်တော့မငြိမ်းအေးဘူးလားငြိမ်းပါငြိမ်းအေးတယ်ငြိမ်းပါငြိမ်းတာကနိဗ္ဗာန်ငြိမ်းပါလားဖြစ်လို့ပြက်လို့မငြိမ်းအေးတာကယုံနာမဖြစ်မပြက်လို့ငြိမ်းအေးတာကနိဗ္ဗာန်ဖြစ်လို့ပြက်လို့မငြိမ်းအေးတာကယုံနာမဖြစ်မပြက်လို့ငြိမ်းအေးတာကနိဗ္ဗာန်ငြိမ်းပါဖြစ်လို့ပြက်တဲ့ယုံနာနဲ့မဖြစ်လို့မပြက်တဲ့နိဗ္ဗာန်နှစ်ခုစားဟင်နှစ်ခုစားပြီးတော့ရှုနေဟုတ်လားရှုနေတော့ဖြစ်လို့ပြက်တဲ့မငြိမ်းတဲ့နိဗ္ဗာန်ဟင်သူ့ကိုတစတစနဲ့မုတ်ပြီးလာတယ်မုတ်ပြီးလာပါဩဖြစ်လို့ပြက်တဲ့ကြောင့်မငြိမ်းတာပဲယုံနာယုံနာယုံနာဆိုတာဖြစ်လို့ပြက်ပြီးတော့နဲ့မငြိမ်းတာပဲယုံနာဆိုတာဖြစ်လို့ပြက်ပြီးတော့မငြိမ်တာပဲဆိုယုံနာပေါ်မှာမုန်းပြီးကြမုန်းပြီးကြမုန်းပြီးကြမုန်းပြီးလာတယ်ယုံနာယုံနာနိဝေဒနိဝေဒာနိဝေဒဟုတ်ကဲ့အနေသာအနေသာအနေသာယုံနာ၌တမ်းနေတဲ့ဒနာသန္နာရာကယုံနာ၌တမ်းနေတဲ့ဒနာသန္နာရာကအနေသာအနေသာအနေသာလေပါဒပါဒပါသွားလေကုံညကုံညကုံသွားလေကျင်းပါကုံသွားတယ်ကျင်းပါသောတာပတ္တိမြတ်မှာဆိုရင်သိတိဝိရိသိတာကိရိတာကုံသွားကုံသွားလေတရားဂါမီတဲ့ဖြစ်ဖြစ်ကိုရှုပြီးတော့ရင်မဖြစ်ဘူးတည်းဒီခုကရတော့ဖြစ်လို့ပြည့်ပြည့်နေတာမငြိမ်းတဲ့နိဗ္ဗာန်ဆိုတော့ဖြစ်လို့ပြည့်နေမငြိမ်းတဲ့နိဗ္ဗာန်ကိုအလိုရှိဘူးရှင်းပါဗျာအလိုရှိတော့မုန်းကြီးပါတယ်မုန်းကြီးပါငြိမ်းပါလားရှင်းပါမဖြစ်မပြည့်လို့ငြိမ်းရောမဖြစ်ရင်မဖြစ်ဘူးမဖြစ်ပါငြိမ်းအေးလားငြိမ်းပါသံတိဒုက္ခခေါ်တယ်။ရှင်းပါ။ဟုတ်ကဲ့လား။ရှင်းပါ။အဲညာမှာတော့သံတိဒုက္ခရှင်းပါ။သံတိဒုက္ခလည်းငြိမ်းအေးတဲ့ချမ်းသာရှင်းပါ။နိဗ္ဗာန်ချမ်းသာတော့ရှင်းပါ။ငြိမ်းအေးတဲ့ချမ်းသာသံတိဒုက္ခရှင်းပါ။အဲဒါသံတိဒုက္ခငြိမ်းအေးတဲ့မဖြစ်လို့မပြတ်တဲ့ငြိမ်းအေးတဲ့ချမ်းသာအဲဒါသံတိဒုက္ခလို့ခေါ်တယ်။ရှင်းပါ။အဲဒါဖြစ်ဖြစ်ပေါ့နော်။မြင်ရတာများပြီးတော့သွားတော့ဖြစ်လို့ဖြစ်တဲ့တရားကအမငြိမ်းတဲ့ယုံနာဆိုတစ္ဆာတစ္ဆာနဲ့မုံကြီးတာမုံကြီးတာမုံကြီးတာနဲ့ငင်းဝေတာငင်းဝေတာငင်းဝေတာနဲ့မုံကြီးတာကမုံမုံရဲ့မုံမုံနဲ့ရှုမုံရဲ့မုံမုံနဲ့ရှုမုံတာကမုံသွားတော့ဆုံးသွားတယ်ဟင်ဖြစ်ဖြစ်ကိုရှုနေတဲ့အဲကမဖြစ်ဖြစ်ကိုရောက်သွားတော့ဟင်ဖြစ်တဲ့ဟာဆုံးရှိတယ်ကျင်းပါဆုံးအောင်တဲ့ခ
ชื่อมาฮะป้องอ๋องชื่อมาฮะเอ๊ะอะไรถึงช่วยขับเรือช่วยอะไรเลยเลยก็ช่วยมาฮะนี่ชื่อเด็กเลยชื่อเด็กเลยชื่อเด็กเนี่ยชื่อเด็กเลยฮะม้งอ๋องชื่ออะไรช่องอ๋องชื่ออะไรช่องอะไรชื่อเด็กม้งอะไรชื่อเด็กเนาะตัวต่ออาทุบเรือช่วยกันมาฮะอาทุบเรือช่วยกันมาฮะช่องตัวละช่องอะไรชื่อเด็กอาทุบเรือช่วยกันมาฮะม้งตัวละม้งอะไรชื่อเด็กช่องอะไร ตามเนี่ยอ่ะนะเป็นเนี่ยอือเป็นมั้ยอ่ะอะไรดูผิดเปลี่ยนผิดแล้วอ๋ออนัตตาเตยอ่ะเป็นมั้ยดูผิดเปลี่ยนดูโทษล่ะยุ่งน่ะโทษล่ะดูโทษล่ะยุ่งน่ะโทษล่ะดูผิดเปลี่ยนใช่ล่ะดูผิดเปลี่ยนได้อ่ะเออแล้วมันผิดบ้านมันไม่ผิดบ้านน่ะตาเนี่ยอ่ะชื่อเนี่ยอ่ะเห็นมั้ยเออดาก็อนัตตาถูกใช่ป่ะอ๋อ
一个多你想都看那家伙那他等待第三年的卡架了第三年的卡架了还那打那卡拿还那打那卡拿那打那卡拿过太甜蜜啊必须的在啥地方啊在啥地方我突然间这句话的那打那卡拿突然间的突然间有些在啥地方没讲地方呢地方呢没讲地方呢地点出到那边我没讲呢地点没讲我没讲呢地点这些话呢没讲地点都看见啥没讲地点你啥了地点都讲的啥没讲你啥了地点你说啥的啥那边你没讲的啥地点没讲的啥不安静的啥了地点哎呀那咋的看啊天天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 天
ဖြစ်ပြီးတော့ပြည့်နေတယ်ဖြစ်ပြီးတော့မပြည့်နေတဲ့ယုံနာကိုမြင်တယ်ဖြစ်ပြီးတော့ပြည့်တဲ့ယုံနာမျိုးမဖြစ်မပြည့်တာနိဗ္ဗာန်ပဲလို့မြင်ပါတယ်ဥပ္ပတိပင်ရှိနေတဲ့ယုံနာကို
Amen.
Amen.